ଆଇଲି ଗୋ ଆଇ। ତୁମ ପରାନେ ଗୋ। ପୁତା ମିଛା ନା ଜଗି ଯାଇଲି ଗୁସିଆରେ। ଏ ଦାଦା, ତୁମ ପରନ। ଇଟା ଘିଚା ଟନା ଚଲବା। ଓ ଆସିଆ ମୋର ଦଦା ଗୋ, ଆସିଆ ମୋର। ଆରେ ଉଠା ତୋର ବହୁକେ, ଇଟା ବାକିର୍ କି ଗା। ଭୁକେ ମୁଇଁ ଥରି ଗଲି ନ। ହଁ, ପାରିଛେ ମୋର ବହୁ ମା। ଉମେଇ ଜୁଏ। ଆରେ ଉଠା ତୋର ବହୁକେ, ଇଟା ବାକିର୍ କି ଗା। ହେ ପ୍ରଭୁ। ମୁଇଁ ଥରି ଗଲି। ହେ ହରିରାମ, ହେ କୃଷ୍ଣ ପ୍ରେମାନନ୍ଦ ଜଗନ୍ନାଥ। ଆର୍ ଯାହା ହେଲେ ହେବା ପଛେ କନିଆ ହେବୁ ମୋର ରେ। ଯାହା ହେଲେ ହେବା ପଛେ ମନୁଷ ହେବୁ ମୋର ରେ। ନେ ରେ, କାଁ ହଉଛ ରେ ଗାଏ ବଲଦିଆ ବଂଶ ମାନେ? ଯାହା ହେଲେ ହେବା ପଛେ କନିଆ ହେବୁ ମୋର ରେ ବୋଲୁଛେ। ହଁ। ଆର୍ ତୁଇ ବି ନି କେନୁ ଯାହା ହେଲେ ହେବା ପଛେ ମୁନୁଷ ହେବୁ ମୋର ବୋଲୁଛେ। ଏ ମା, ମୁନୁଷ ପିଲା ଲୋକ ମୁନୁଷ ନାଇଁ ବନମୁ ଯେ କାଁ ସେ ବନମୁ ଗୋ ମାମା? ଏ ରେ, ଝିଅ ପିଲାକେ କୁହାଯାଏ କନ୍ୟା। ହଁ। ତୋର ବି ଓଏ ରେ, ତୁଇ ବହେନ ବଲବୁ ଆର୍ ତୁଇ ଇଟା କନିଆ ବଲବୁ କେ? ହଏ ରେ ବୋକା, କନିଆ ଲୋକ କନିଆ ବୋଇଲେ ନାଇଁ ହେବା। ଓରେ ବହେନ ଲୋକେ କନିଆ ବଲବୁ କେ? ଆରେ ଝିଅ ପିଲାକେ କୁହାଯାଏ କନ୍ୟା। ହଁ। ତୋର ବି ବହେନ ହଉ କି ମୋର ବି ବହେନ ହଉ କି ଆରି ଇଟାର ବି ବହେନ ହଉ କି ହେଟାର ବି ବହେନ ହଉ। ଓଏ ହୋ। ଯଦି ବିହା ହେବାର ଅଛେ, ବିହା ହଉଛନ୍, ଆଜ୍ଞା ମାନେ ବରଯାତ୍ରୀ ଯିବେ କି ନାଇଁ? ଯଦି ବରଯାତ୍ରୀ ଗଲେ ଲଗ୍ନ 1, 2, 3 ବାଜି ଯିବା, ହେତେ ବେଲେ କନିଆ ହାରି ଘରକେ ପଶବା, ତାର ଆଇ ସାଙ୍ଗେ କାନ୍ଦବା। କାଁ ବୋଲି କାନ୍ଦବା ଗୋ? ଆଇ ତୁଇ କୁଇକେ ଯାଇଲି ଗୋ ଆଇ। ତୁମ ପରନେ ଗୋ। ପୁତା ମିଛା ନା ଜଗି ଯାଇଲି ଗୁସିଆରେ। ଏ ଦାଦା, ତୁମ ପରନ। ଇଟା ଘିଚା ଟନା ଚଲବା। ହେତେ ବେଲେ ବରଯାତ୍ରୀ ଗଲା ପିଲାମାନେ କାଣା କହେବେ? ଏ କନିଆ ହାରି କାନ ରେ ବୁକେ ବୁକା କରି ପଲାମା ବେଲେ ସବକର କନିଆ ହେବା ନେକେ। ଆର୍ ସେ ଦିନର କଥା ମନେ ନାଇଁ ନ? କେନ୍ ଦିନର କଥା? ଅଁଲା ଭାଟର କଥା ରେ ଭକୁଆ। ଓଏ ରେ, ତୁଇ ସିନା ହେଟା ସିନା, ତୁଇ ଝିଅ ପିଲାକେ କନ୍ୟା ବୋଲା ଯାଏସି ବୋଇଲୁ। ଯେ ତୋର ବହେନ ବି କେନ୍ତା ତତେ ମୁନୁଷ ବୋଲୁଛେ? ହେଟା ତ ଅଁଲା ଭାଟର କଥା କହୁଛେ। କାଁ ହେଲା ଅଁଲା ଭାଟ? ଆର୍ ଗୁରତୁଲାର କଥା କାଁ ହେଲା? ଚାଲ ରେ, ଡରୁଆ ମାନେ ଝାଡ଼ା ଯୋଉ ବଏଲା କେ, କେ ବି ନାଇଁ ବଏଲ। ହଁ। ଆର୍ ମୁଇଁ ଗୁଟେ ଲୋକ ବାହାରଲା କା ଗୁଟେ ଗୁଟେ କରି ଯାଉଛନ୍। ପଛକେ ପଛ। ହେତେବେଲେ ମାଇକିନା ଗୁଟେ କାଁ ବୋଲି କହେଲା? କାଁ ବଏଲା? କାଁ ବଏଲା? ଇ ସକାଲୁନ୍ ପେଟ୍ ଗୋଟେ ଦୁଖଲା ଛେ ଗୋ ମା। ଓଏ। ଇ ହଗି ଗୋଟେ ଆଲି ଯେ ମୁନୁଷ ପିଲା ମାନେ ହଉଛେ। ହେନ୍ତା କହେଲା ଯେ ଆମେ ଡଣୁଆ ମାନେ ସବ୍ ତାର୍ ମୁନୁଷ ହେଇଯିମା ନେକେ। ଯେ ବିହା ହେଇଛେ ତାର୍ ମୁନୁଷ। ଆରେ ଗୀତ ଲେଖେ ଡମରୁଧର କନ୍ଦବାଲେ ଘରରେ। ଆରେ ଗୀତ ଲେଖେ ଡମରୁଧର କନ୍ଦବାଲେ ଘରରେ। ଇ ସୁରୁ ନନି ଗେଲେଇ ମୋର, ସୁରୁ ନନି ବହେନ ରେ ମୋର। ଦଦା ଗୋ ରସିଆ ମୋର, ଦଦା ଗୋ ରସିଆ ମୋର। ଏ ବୁହେନ ସୁରୁ ବୁହେନ ଗୋ ବାଟିଟା ତୋର ରେ। ଏ ନାନୀ, ତୋର ବୋଉକେ ଡାକ, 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 ଜଲଦି ଡାକ। ଯା ଗୋ ଦାଦା। ଓ। ଯାର ଗୁଟେ କଥା ଗୋ। ଆରେ କାଁ କଥା ରେ? ଏ ମା, ଆଜି କାଣା ଯେ ତୁମେ ନାଇଁ ଜାନବାର କାଏଁ ଗୋ? ହୁଏ ରେ। ଆଜି ତ ରାକ୍ଷୀ ବନ୍ଧନ ଗୋ। ହେଥିର୍ ଲାଗି ଚାକିରି କରି ଦୁଇଟା ଆସିଛ। ହି ଜନମେ ଜନମେ ସବୁ ଜନମେ ତୁଇ ହି ହେଇଥିବୁ ମାରି ଦଦା। ଆଗୋ ଦଦା, ହି ଜନମେ ଜନମେ ସବୁ ଜନମେ ତୁଇ ହେଇଥିବୁ ମାରି ଦଦା। ହି ଜନମେ ଜନମେ ସବୁ ଜନମେ ତୁଇ ହେଇଥିବୁ ମାରି ଦଦା। ହି ମା ବି ତୁଇ ମୋର୍ ବୁଆ ବି ତୁଇ ଗୋ, ତୋ ଥାନେ ମୋ ସରଦା, ତୋ ଥାନେ ମୋ ସରଦା। ହେ ମା ବି ତୁଇ, ମୋର୍ ବୁଆ ବି ତୁଇ ଗୋ, ତୋ ଥାନେ ମୋ ସରଦା, ତୋ ଥାନେ ମୋ ସରଦା। ଆଗୋ ଦାଦା, ଆର୍ କାଣା ଅଛେ ଜାନିଛ ଗୋ? ଆଜି ତ ରାଖୀ ପୂର୍ଣ୍ଣିମା ଗୋ। ରାଖୀ ପୂର୍ଣ୍ଣିମା ଗୋ ଦାଦା। ହି ରାଖୀ ନାଇଁ ସେ ଇଟା ବୁହେନର୍ ଭକତି, ଡାକିଥିବୁ ପ୍ରେମ ପରଦା। ହି ରାଖୀ ନାଇଁ ସେ ଇଟା ବୁହେନର୍ ଭକତି, ଡାକିଥିବୁ ପ୍ରେମ ପରଦା। ହେ ମା ବି ତୁଇ, ମୋର୍ ବୁଆ ବି ତୁଇ ଗୋ, ତୋ ଥାନେ ମୋ ସରଦା, ତୋ ଥାନେ ମୋ ସରଦା। ହେ ମା ବି ତୁଇ, ମୋର୍ ବୁଆ ବି ତୁଇ ଗୋ, ତୋ ଥାନେ ମୋ ସରଦା, ତୋ ଥାନେ ମୋ ସରଦା। ମିଠା ନି ପାଏଲେ ଯେ। ଯା ଗୋ ଦାଦା। ଯେ ଆମର୍ ଲାଗି କାଣା ଆନି ଦେଇଛ ଗୋ? ତୁମର୍ ଲାଗି? ନେଇ ରେ, ବସ୍ ନେ ଛାଡ଼ି ହେଲା। ଆମେ ନି ଜାନୁ, ଆମକେ ଦିଅ। ଆମେ ନି ଜାନୁ। ହଁ, ହଁ। ବାଲ୍ ମନ୍ ଦେଖ ତ। ଦେମି ଗା, ଶାଢ଼ୀ ବି ଲାଗୁଛେ, ଘିନ୍ ଦେମି। ଏ, ଛାଡ଼, ଛାଡ଼, ଛାଡ଼। ଆର୍ ଗୁଟେ କଥା ଯେ, ତୋର୍ ବହୁ ମତେ ଖୁଜା ଖୁଜି କରସି କେଁ? ଆମରଟା ଦେ ଆର୍ ମୋର୍ ବହୁକେ। ପଛେ ଦେମି ରେ। ନାଇଁ, ନାଇଁ, ଏବେ ନାଇଁ ବୁଆ, ଦେମି ବୋଲଛୁ, ଠକି ଦେଛୁ। ନାଇଁ, ନାଇଁ, ଏବେ ଦିଅ। ଯେ ଏ ନନୀ, ତୋର୍ ବହୁକେ ଡାକ୍, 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 ଡାକ୍। ନାଲୋ ବହୁ। ତୋର୍ ବହୁକେ କୁଲିଆ ଖାଉ। ଆର୍ ଆମକେ ଢୁଲିଆ ପାଲିଆ। ଆଗୋ ଦାଦା। ଓ। ଭାଇ ତତେ ମୋର ରହିଲା ରାଣ, କହିବୁନି କଥା ପଦେ ଇଶାନ। ହି ଭାଇ ତତେ ମୋର ରହିଲା ରାଣ, ହି କହିବୁନି କଥା ପଦେ ଇଶାନ। ହି ମୋ ଆଖିରୁ କେବେ ଦେବୁନି ଲୋ ଲୁହ, ହସେଇବୁ ମତେ ସାରା ଜୀବନ। ଭାଇ ତତେ ମୋର ରହିଲା ରାଣ, ହି କହିବୁନି କଥା ପଦେ ଇଶାନ। ଏ ଭାଇ ତତେ ମୋର ରହିଲା ରାଣ, ହି କହିବୁନି କଥା ପଦେ ଇଶାନ। ମନ୍ତ୍ରୀ! ବାନ୍ଧ। ଯା ଗୋ ଦାଦା, ତାହେଲେ ମୋର୍ ବୋଉକେ ଡାକି ଦେମି କେଁ ଗୋ? ଜେନାଲା।